መታብዐትና ትከበቶ ትረአይም ወቅሩብ እንደገኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ። እንደ ትሌኮ አክባር ቀድም እግልኩም ወሰልፍ ህዬ ለዐባይ ርእሱም። 5.2 ቢልዮን ናቅፋ ክም በጽሐት ተአመረ። አንፋር መርከዝ ተዕሊም ምህነት። ሕልፍ ኔቶ ሐርብ ዩክሬን ዲብ መደት ሐጫር ክም ኢበጥር ሸክ። ርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ጀላብ ሕርየት ወአድመኖት እስትቅላል ለአስተሽሀደው ሹሀዳእ እግል ፍቅደት፣ ዮም 19 ጁን ዲብ መዲነት አስመረ ደብረ ሳህለ ከኒሰት ቅዱስ ሚካኤል ወዲብ መስጅድ አልኩለፋእ አራሽዲን ጸሎት ገብአ። ዲብ ሳዖታት አስቡሕ ለገብአ ብዝሓም ሙእምኒን ለሐድረው ዲብ ዓደት አንፋር ምስጢር ሓድነትኩም።